ଏଇଟାକୁ କଣ କରିବା ପାଇଁ ଆସିଛ? ହେଲେ ମୁଁ ବୁଲାବୁଲି କରିବା ପାଇଁ ଆଇଥିଲି ଲୋ। ହେଲେ ତୁ ମୁଁ ପଛପଟେ ଏମିତି ବାଡ଼େଇ ହେଲୁ ଯେ ମୁଁ ଯାଇକି ସେ ଗଛ ସେ ପଟେ ପଡ଼ିଗଲି। ହେଲେ ତମ ଆଖି କಡೆ ଦେଖାଗଲାନି? ହେଲେ ମୁଁ ସେ କଥା ଯଦି କୁହେ ତମ ଆଖି କଣ ଦେଖାଗଲାନି କି? ଦେଖ ଏମିତି ଅଜାଜଳି ଆମ ପଛପଟକୁ ଧକ୍କା ହେଇଗଲା। ଆମର କିଛି ଦୋଷ ନାହିଁ। ହେଲେ ଚେହେରା ଯେମିତି ରଖିଛୁ ନା ସତେଲୋ, ତତେ ଦେଖିବା କ୍ଷଣେ ମୋ ମୁଣ୍ଡ ଭିତରେ ପୁରା ଗୋଲମାଲ ହେଇଗଲା। ଦେଖ তুমি କାହିଁକି ଏମିତି କଥା କହୁଛ? କହୁନି ଲୋ, ତୋ ଚେହେରା ଯେମିତି ଛନ ଛନିଆ ହେଇଛି ନା, ତୋ ଚେହେରାକୁ ଯିଏ ଦେଖିବ ସେଇ କଥା ହିଁ କହିବ ଲୋ। ଦେଖ ମୁଁ ତମକୁ ହାତ ଯୋଡ଼ିକି ରହୁଛି, ତୁମେ ଏଠାରୁ ଚାଲିଯାଅ। ଚାଲିଯିବି? ହଁ। କୋଉଠିକୁ ଚାଲିଯିବି? ହେଲୋ ଋତୁର ମୋ ତଣ୍ଟି ଶୁଖିଗଲା ବେଳେ ପାଣିଟା ଯଦି ଆପେ ଆପେ ଆସେ ମୋ ପାଟି ବି ଉପୁରି ଯାଉଛି, ତାହେଲେ ପାଣିକୁ ମୁଁ ମନା କରେନି ଲୋ। ଋତୁଟା ମେଣ୍ଟିବା ଯାଏ ସେ ପାଣିଟାକୁ ମୁଁ ପିଇ ଚାଲେ। କଣ ବୁଝିପାରିଲ? ଏ ସତରେ ଧୋକା ହେଇଗଲା। ଆମ ଭିତରେ ଆଳପ କିଛି ହେଲାଣି, ହେଲେ ଏଯାଏ ମୁଁ ତା ପରିଚୟ ଜାଣିପାରିଲିନି। ହେଲେ ରୂପଶ୍ରୀ, ହ୍ୟାଲୋ ସତେଲୋ, ତୋ ଚେହେରା ଦେଖିନା ମୁଁ ସତରେ ପାଗଳ ହେଇଗଲାଣି। ସେଇଥିପାଇଁ ମୁଁ ଗୋଟେ କଥା ପଚାରିକି କହିବି। କି କଥା? ହ୍ୟାଲୋ, ତମ ପରିଚୟ କଣ? ଦେଖ ମୁଁ ଅଜଣା ଲୋକକୁ ମୋ ପରିଚୟ ଦିଏନି। ଅଜଣା ହେଲେ କୁଆଡୁ? ଗୋଟେ ଉଦ୍ୟାନରେ ଆମେ 2 ଜଣ ଅଛୁ, ଅଜଣା ହେଲେ କୁଆଡୁ? ହ୍ୟାଲୋ, କହିଯାଅ, ନିଜ ପରିଚୟ ଦେଇଦେଲେ କେବେ କେଉଁଠି ଅସୁବିଧା ହୁଏ ରୁହେନି। କହିଯାଅ। ହେଲେ ମୁଁ ତ ତମକୁ ଚିହ୍ନିନି କି ଜାଣିନି, ମୁଁ ତମକୁ କାହିଁକି ମୋ ପରିଚୟ ଦେବି? ମୋତେ ଜାଣିନା? ହଁ। ବାଘ! ମୁଁ ଏଇ ଅରଣ୍ୟର ବାଘ ନୁହେଁ ଲୋ। ଓ ହଉଛି ଏ ମଣିଷ ଜଙ୍ଗଲର ମହାବଳ ବାଘ। ଏଥର ତମ ପରିଚୟ ଶୁଣିଲ, କିନ୍ତୁ ତମ ପରିଚୟ ବାକି ରହିଗଲା ରୂପଶ୍ରୀ। ଏଥର ତମ ପରିଚୟ ବି ମତେ ପ୍ରଦାନ କର। ନା, ମୁଁ ତମକୁ କଦାପି ବି ମୋ ପରିଚୟ ଦେବିନି। ମତେ ନା ଛୁଆ ହେ ବୀରା। କିଏ ଛୁଇଁଲା କି? ଫେରି ଯା ତୁମ ଘର। ମତେ ନା ଛୁଆ ହେ ବୀରା, ଫେରି ଯା ତୁମ ଘର। ନାରୀକୁ ନ ଭାବ ଦୁର୍ବଳ, ଅଘଟଣ ହେବ ତୁମର। ନାରୀକୁ ନ ଭାବ ଦୁର୍ବଳ, ଅଘଟଣ ହେବ ତୁମର। ରୂପଶ୍ରୀ, ଆସ ମୋ ପାଦ ନନେଲେ କଣ୍ଟି ହେଇଯାଅ। ଆସ ରୂପଶ୍ରୀ, ଆସ। ରୂପଶ୍ରୀ, ତମକୁ ଛୁଇଁଲେ ସତେ ଯଦି ଅଘଟଣ ଘଟେ
ताले से अघटन सहिबा को मु प्रस्तुत अछि। अरे घटो जहाँ घटिबार अछि घटो। मु जानी राजा झिया अटे अविवाहिता कि दोष कलु तुमर जानी करुछ अन्याय। जानी करुछ अन्याय। तुम ताले राजा झिया तुम दारुचि चरण फिर जान तू आपण नारी कुन भाव दुर्बल अघटन हेब तुमर नारी कुन भाव दुर्बल अघटन हेब तुमर। देखो मु तुम हाथ जोड़ी निउराउँ चली जाओ। हेलो सतरे सत्य हेरा आ तो उठला तो बोलो देखिना मो मुंडो रे दियाला तो गोड़ो तले पड़ुचिलो तो यौवन देखिना सतेलो मो छाती भीतर निया लागिलानी। तुम छाती भीतर निया लागु चलागु सेतिने मु किछि जाय आस नाही। हेलो मते छाणी दियो से जाने ना मु पिता माता मते अपेक्षा करछिबी। हेले तुम परिचय मु जानि पारेनी उपसे जाए। देखो तुम मु परिचय होछ ताई चिकती ताले सुनि जा ताले कहि जा ताई चिकती मु होछि जणी राजा घरे रे झियो। हां देखा तो जाऊ तो राजा घर झियो बड़ी हेले नाटी होछि मोर प्राची। तमुना कहले प्राची ओहो खोजी खोजी ऐसे मोटे जगह रे पहुंचे। हेलो प्राची सुंदरी ए फुला उद्यान को तमे भाविनिया कुंजवन तमें निज को निजे भावी लिया राधा करी आउ तमें मते भावी पार कृष्ण बोली ओइटा कुकुर चाकर कृष्ण बोली कि भाबी कृष्ण भावी बोलो ना तू सब जमा दे नहीं। हेलो मु लुए ओइटिया किया कुकुर तू जे ओइटा कुआ कुकुर मुझे बाघो जो बाघो के तो बोले कौन हरिण मांस को चोबाई चोबाई खाए। हेलो हेलो असो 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 मोरा प्राचे सुंदर लो असो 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 मोरा प्राचे सुंदर लो असो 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 मोरा कुंज मन गली कली उद्यान रे कले रोसी बरसाल असो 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 मोरा प्राचे सुंदर लो असो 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 मोरा। हेलो आवा हेलो असो हेलो खेलो खेलिबा खेलो ए उद्यान रे खेलो खेलिबा। ए प्राची सुंदरी सतेलो तोते देखिला बेललो मो मुंडो रे निया लागी सारी लाणीलो को तू मते पति रूप रे बरण करिफु ना नाही। देखा मु तुमको पति रूप रे जमारे भी ग्रहण करि पारबिनी। जदि मते पति रूप रे ग्रहण न करो ताले अरण्य मदने ओ तोते जोर जोर जबरदस्ती दर्शन करिबिलो। देखा मु तुमको हाथ जोड़ी रहउछि
ସେଠାରେ ନା ମତେ ମୋ ପିତା ମାତା ମତେ ଅପେକ୍ଷା କରିଥିବେ। ହ୍ୟାଲୋ ଠିକ ଅଛି ତାହେଲେ ଲୋ ଏ ବାଘ ରୂପ ଦେଖିବୁ ତୁ ବାଘ ରୂପ ଦେଖିବୁ ତୁ ବାଘ